ଗ୍ୟାରେଜକେ ଗାଡ଼ି ଲଗେଇଦେବୁ ମା। ଭକତି ଭାବରେ ତାକୁ ଯାହାକୁ ଡାକି ଡାକି ଦିନ ଗଲା। ଭକତି ଭାବରେ ତାକୁ ଯାହାକୁ ଡାକି ଡାକି ଦିନ ଗଲା। ଆ ଡାକି ଡାକି ଦିନ ଗଲା। ତୋର ନିଶନିଆଟା ହଉଛେ ତାର୍ କେଁ ଗୋ? ତୋର ସଡ଼େ ବନେ ଅଛନ୍ ନି କେଁ? ହେ ପାର୍ବତୀ ପତି, ଆହେ ଠାକୁର, ଘେନ କରବାରେ ମୋ ଜୁହାର। ହେ ପାର୍ବତୀ ପତି, ଆହେ ଠାକୁର, ଘେନ କରବାରେ ମୋ ଜୁହାର। ହେ ତୋର ଗଲାରେ ତ ସର୍ପମାଲା, ହେ ତୋର ଗଲାରେ ତ ସର୍ପମାଲା। ମା, ହେନ୍ତା ବି ଅଛେ। ଏ ଭକତି ଭାବରେ ଡାକୁଛେ ଆକୁଲେ ମୁଇଁ, ଡାକି ଡାକି ଦିନ ଗଲା। ଭକତି ଭାବରେ ଡାକୁଛେ ଆକୁଲେ ମୁଇଁ, ଡାକି ଡାକି ଦିନ ଗଲା। ମାମା, କଲା ସୋମବାର ଦୁଇଟା ଦାଦା ଆସିର୍, କେତେ ଟଙ୍କା ଦେଇଛନ୍? ହଁ, ହଁ। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେହିଁ ଗଲେ ଜୟଯୁକ୍ତ ହୋ ବୋଲନ୍ ଦେବା। ହରି ବୋଲ। ସେ ମା ମାନଙ୍କ ଲାଖ କାଞ୍ଚ ବଜ୍ର ହୋ ବୋଲନ୍ ଦେବା। ହରି ବୋଲ। ଯେତେ ବି ଭକ୍ତ ମାନେ ବସିଛନ୍, ମନସ୍କାମନା ପରିପୂର୍ଣ୍ଣ ହୋ ବୋଲନ୍ ଦେବା। ହରି ବୋଲ। ଏଇ ତାରିଣୀ ମା ଘଣ୍ଟ ଘଡ଼ି ରଖିଥ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ମାମୁଁ ଗା। ମା, ବାବାକେ ଡାକଲା ଯେ ହାଡ଼ ଆଖି ନାଇଁ ଶୁନଲେ। ହଁ, ହଁ। ମା, ମୁଇଁ କାହାକେ ହାତେ ଡାକଲେ ଶୁନବେ ବୋଲୁଛେଁ। ବାବା ବି ନାଇଁ। ବାବାର ପାଖେ ମାତା ଅଛନ୍। ଆଜ୍ ବାବା ମାତା ପରେ ଗାଲି ଲାଗିଛେଁ। ହଁ, କାଁ ହେଲା ଲାଗଲେ ଯେ? ମା, ଶୁନବେ କି ନି ମା ବୋଲୁଛେଁ। ସନ୍ଧ୍ୟା ହେଲେ ଫେନ୍ ଗୁଡ଼ାକେ ଢୁକସନ୍। ସତେ? ହଁ। ମାମୁଁ। ମା ଜାନସି ଝିଅର କଥା, ବାପ ଜାନସି ପୁଅର କଥା। ସେ ମାକେ ଡାକଲେ ଶୁନେ କେ ବୋଲୁଛେଁ। ହଁ, ହଁ, ଶୁନବେ, ଶୁନବେ ପୂଜା। ସତେ ଶୁନବେ? ହଁ, ହଁ। ତମର କଥା ମାନଲେ ମା, ଆଠେ ପେନ୍ତି ବୁଡ଼ି ମରବାଇ ପଡ଼ସି। ହେ, ମୋର୍ ଲାଗି ଚଲୁଛୁ। ସତେ? ହଁ। ହେ ଲାଲ ମନ୍ଦାରେ ମାଗୋ, ଅଲଗା ଦିଶୁଛ ଆଜି। ଦହନା ମାଲେ ମା ଯାସ କହରି। ହେ ଲାଲ ମନ୍ଦାରେ ଆଜି ଅଲଗା ଦିଶୁଛ ଗୁଟେ। ଦହନା ମାଲେ ମା ଯାସ କହରି। ହେ ଗାଁର ମଝାର କୁଲି, ଅଛେ ତମା ଗୁଡ଼ି। ଭକ୍ତ ଭିଡ଼ ଲାଗି ମାଗୋ, ହେ ଲାଗିଛେ ଗହଲି। ଏ ସତେ ଲାଗିଛେ ଗୋ ଗହଲି। ହେ ଲାଲ ମନ୍ଦାରେ ଆଜି ଖାତ୍ରା ଦିଶୁଛ ମାଗୋ। ଦହନା ମାଲେ ମା ଯାସ କହରି। ହେ ଲାଲ ମନ୍ଦାରେ ଆଜି ଅଲଗା ଦିଶୁଛ ଗୁଟେ। ଦହନା ମାଲେ ମା ଯାସ କହରି। ଆ ସୁଖେ ଦୁଃଖେ ମାଗୋ ରଖିତା ମତେ, ଆ ସାହା ହୋଇଥିବୁ ମାଗୋ ସତେ। ଦୁଃଖେ ସୁଖେ ମାଗୋ ରଖିତା। ଚାଉମିନ ଖାଇକରି କାବା ହେଇଯାଇଛନ୍ କେ ବୋଲଛେ। ହେ ଲାଲ ମନାରେ ଆଜି ଅଲଗା ଦିଶୁଛ ଗୁଟେ। ଆରେ ଦହନା ମାଲେ ମା ଯା ସକନ। ଲାଲ ମନାରେ ଆଜି ଅଲଗା ଦିଶୁଛ ମାଗୋ। ଆରେ ଦହନା ମାଲେ ମା ଯା ସକନ। ଶୁନତେ ଯେ ତଲି ସିନି ଗାମଛା ଢୁଲିଆ ଲାଗି ମୋର୍ ଟାନି ଶୁନବା। କାଁ ହେଲା ଶୁନବେ? ହେଲା, ହେଲା ବେଲେ ହଲେଇ ଦଉଛ ଯେ। ଏ ହେ, ହଲବର୍ ନାଇଁ, ହଲବର୍ ନାଇଁ। ସତେ ମାମା। ହଁ, ହଁ। ଆ ଦେହେ ପିନ୍ଧି ଅଛୁ ଲାଲ ଶାଢ଼ୀ, ହାତେ ପିନ୍ଧି ଅଛୁ ଲାଲ ଚୁଡ଼ି, ଖଣ୍ଡା ଖପର ଧରି ମାତେ ବୁଲୁଛୁ ବେଲା ଘଡ଼ି। ଦେହେ ପିନ୍ଧି ଅଛୁ ଲାଲ ଶାଢ଼ୀ, ହାତେ ପିନ୍ଧି ଅଛୁ ଲାଲ ଚୁଡ଼ି, ଖଣ୍ଡା ଖପର ଧରି ମାତେ ବୁଲୁଛୁ ବେଲା ଘଡ଼ି। ଆର୍ ଗାଁର ମଝାର ଖୁଲି ଅଛେ ତ ମା ଗୁଡ଼ି, ଭକ୍ତ ଭିଡ଼ ଲାଗି ମାଗୋ ଲାଗିଛେ ଗହଳି। ଗାଁର ମଝାର ଖୁଲି ଅଛେ ତ ମା ଗୁଡ଼ି, ଭକ୍ତ ଭିଡ଼ ଲାଗି ମାଗୋ ଲାଗିଛେ ଗହଳି। ଏ ସତ ଲାଗିଛେ ଗୋ ଗହଳି। ଇ ଗାଁର ଲୋକ୍ ଖାଇବାର୍ ଲାଗି ଦେଲେ କି ନି ଘରେ ବୋଲଛେଁ। ତତେ ସେଟା ପୁରଲା କି ନି ବସିଥିଲୁ କନେ ଯେ? ସେଟା ବଡ଼ ତିନ୍ ଦନା ଖାଇ ଦେଇଛେ ବୋ। ହେ ଲାଲ ମଦାର ଆଜି ଅଲଗା ଦିଶୁଛ ଗୁଟେ। ଆରେ ଧନା ମାଲେ ମାଜା ସକରେ। ଲାଲ ମଦାର ଆଜି ଖାତ୍ରା ଦିଶୁଛ ମାଗୋ। ଆରେ ଧନା ମାଲେ ମାଜା ସକରେ। ମୋର୍ ଚେନାର୍‌ମାନକେ ଦେଖିଥା। ମାମା, ସେ ମା ଆସିକରି କେତେ ଟଙ୍କା ଦେଇଛନ୍, ସେ ଦାଦା ବି 100 ଟଙ୍କା ଦେଇଛନ୍। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା, ଯେ ହେଇଗଲେ ଜୟଯୁକ୍ତ ହ ବୋଲନ୍ ଦେବା, ସେ ମାର ଆଖ କାଞ୍ଚ ବଜ୍ର ହ ବୋଲନ୍ ଦେବା। ଆଉ ଥରେ ମା କେଇଛେ ଶୁନଲେ ମୋର୍ ଡାକ୍। ନମସ୍କାର। ଆଗ ମାମୁ। ସେ ମନୁ ଆସିକି 50 ଟଙ୍କା ଦେଇଛନ୍। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେ ହେଇଗଲା ଜୟଯୁକ୍ତ ହ ବୋଲନ୍ ଦେବା। ହରି ବୋଲ। ତାକର ଘରେ ଭାଇଟେ ହଉଛେ, ମୁଇଁ ବିହା ହେମି ବୋଲନ୍ ଦେବା। ହରି ବୋଲ। ବାବୁ ନି ନରେ ହଉ ବୋଲେ। କହ କରବେ ହେଲେ ମତେ। କେନେ ବୋଲୁଛନ୍? ତତେ ବହ କରବେ। ହଏ ଗୋ। ହଁ, ହେଥିର୍ ଲାଗି ଘରେ ଆବରି ହେଇଥିଲୁ। ଆବରି ବେଲେ ଆମେ ମଝାର ଘରେ ଜାଗା ହେଇଥିଲା। ହେଇଥିବା, ହେଇଥିବା। ଯେ ମାମୁ। ହଁ, ହଁ। ମୋର୍ ଡାକ୍ କେ ତ ଆଜ୍ ମା ବୁଆ ନାଇଁ ଶୁନଲେ। ମୁଇଁ ଯିମି କେଁ ବୋଲୁଥିନି। ଯିବ ନ? ହୁଁ। ସତ ଯିବ? ତୋର ଏକ କାନ୍ ଫୁଟି ଯାଉ। ସତେ ଗା। ହରବର ନାଇଁ, ହରବର ନାଇଁ। ଧୀରେ ଧୀରେ। ମାମୁ ଗୋ। ହଁ ବେ। ସେ ଦୁଇ ଭଉଣୀ ଆସିକରି କେତେ ଟଙ୍କା ଦେଇଛନ୍ ଢୁଲା କଲେ ରେ। ହଁ, ହଁ। ଧୁତି କଲିଆ ରେ ଭଗବାନ ମଙ୍ଗଳ କର ବୋଲନ୍ ଦେବା। ହରି ବୋଲ। ଯେହିଁ ଗଲେ ଜୟଯୁକ୍ତ ହୋ ବୋଲନ୍ ଦେବା। ହରି ବୋଲ। ସେ ମାର ମଙ୍ଗଳ ହୋ ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ମୋର୍ ଡାକ୍ ନାଇଁ ଶୁନଲେ ମୁଇଁ ଜାତଙ୍ଗା। ମୋର୍ ନାଇଁ ଶୁନଲେ ରେ ମୁଇଁ ଜାତଙ୍ଗା। ତତେ ନାଇଁ ଶୁନଲେ ଆଗୋ, ଆଗୋ। ଆଗୋ। ସଜନୀ। କାଁ ବୋଇଲେ ମନ୍ ଲାଗ୍ସି? ମତେ ନାଥର ମା ବୋଲେ ହେ ଲାଗ୍ସି। ହଏ ଗୋ ନାଥର ମା। କାଁ ହେଲା ଗୋ ନାଥର ବା? ଯିବ ନ? ସତେ ଯିବ? ସତେ ତୋର ଆଁଖ୍ କେନ୍ ଫୁଟି ଯାଉ। ମୋର୍ ଆଁଖ୍ ଫୁଟବା କି ତୋର୍ ଆଁଖ୍ ଫୁଟବା? କିଏ କହେଲା? ହଏ ଗୋ! ତୋରଟା ଫୁଟଲା ମୋର୍ ଥି ଦେଖବୁ ତୁଇ, ତୋର୍ ଥି ମୁଇଁ ଦେଖମି। ହେନ୍ତା କାଁ? କେ ଯିବ ନ? ଏକ ବେଲେ ତୋର ମୋବାଇଲ ଡିସପ୍ଲେ ଉଡ଼ି ଗଲା, କାହାର ଥି ଦେଖବୁ ତୁଇ? ମୋର୍ ଡିସପ୍ଲେ ଯିବା ଇହାଦେ। ଯେ ନା ଗୋ ମାମୁ। ହଁ, ହଁ। ମା, ଗାଡ଼ସୋ ନା ଗାଥି କାଣା ପାଏସୁ? ସବୁ ହେନେ କଥାବାର୍ତ୍ତା ଭାଞ୍ଜି, ସବୁ ହେନେ କଥାବାର୍ତ୍ତା। ମତେ ନା କହେଲେ ଲାଜ ଲାଗ୍ସି ମା। କାଣା କା ଲାଜୁଛେ ରେ? ମତେ ମାମୁ ନାଇଁ ବୋଲୁ? ମା ଗୋ, ସତ ମୁଇଁ ତ ସେମାନେ ବୋଲସି। ହଁ, ହଁ। ମୁଇଁ ତତେ ତ ହଜବେଣ୍ଡ ବୋଲସି ମା, ସେମାନେ ବୋଲେ କାଣା? ହଁ, ହଁ, ଚାହା ଦେ, ଚା। ବେଲେ ମୋର୍ ନାଁ ଆର୍ ଗାଁ ଦରକାର। ହଁ, ହଁ। ସେ ମୋର୍ ମାଇ ମାନେ, ସେ ମାଉସୀ ମାନେ ଫରମାସ କରିଥିଲେ ସମ୍ବଲପୁରୀ। ହଁ। ମୋର୍ ନାଁ କହିଦେସି, ତାପରେ ଗାଇଦେମା ନି କେଁ ଆମେ। ହଁ, ହଁ। ଆରେ 16 ଯାଇ କରି ଗୋ ମତେ ହେଲା 17। ଆର ଫୁଲ ଫୁଟିଛେ ଗୋ ମାମୁ, ନାଇଁ ନ ଭମର। ଚାଉମିନ ଖାଇ ଯାଇଥିଲି ଯେ ରସିଆ ମାନେ ଭମର ମାନେ ବୁଥି ହଉଥିଲେ ରେ ରୋଇ। ସବୁ ଇହାଦେ ନାଇଁ ନ କେଁ ବୋଲଛେଁ, ଛିନିଂ। ଆଚ୍ଛା, ସବୁ ଅଛନ୍, ସବୁ ଅଛନ୍। ସତେ? ହଁ, ହଁ। ଆରେ 16 ଯାଇ କରି ଗୋ ମତେ ଇଟା ଗୁଟେ ରସିଆ ବାହାରିଲେ। ବାহ। ପଞ୍ଜୁଆ ବୋଲବୁ। ବା, ତୋତେ କେଭୁ 17 ହେଲା ଗୋ? ଦୋସରା କିଏ? 16 ଯାଇ 17 ତୋତେ ହେଲା? ମତେ 17 ଯାଇ 18 ଚାଲିଛେ ଇହାଦେ। ଲାଗୁଛେ ବୋ। ହଁ, ହଁ। ଆରେ 16 ଯାଇ କରି ଗୋ ମତେ ହେଲା 17। ଫୁଲ ଫୁଟିଛେ ଗୋ ମାମୁ, ନାଇଁ ନ ଭମର। ଛି ରେ, ମାଷ୍ଟର ମାମୁ ଗାଁଥି ଗଲେ ଆଡଜଷ୍ଟ ହେବା କେ ବୋଇଲି ଯେ ଗୁଟେ। ଛାଡ଼ି ଦେ! ଅସ୍କଟ ଅଛନ୍ କେ ମୋର୍ ମାମୁର ପିଲାମାନେ ବୋଲୁଛେ। ସବେ ମନ କରି କରି ଅଛନ୍। ସତେ? ଆଜକା ଫେନ୍ ଗୁଟେ ପାର୍ଟି ଭୋଜି ଅଛେ। ମାମୁ ଗୋ। ୱା, ୱା। ଯେନ୍ ଆଜ୍ଞା ମାନେ ପଇସା ଦେଇଛନ୍, ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ଯେହିଁ ଗଲା ଜୟଯୁକ୍ତ ହୋ ବୋଲନ୍ ଦେବା। ହରି ବୋଲ। ସେ ଆଜ୍ଞା ମାନଙ୍କର ଶଙ୍କା ସୁନ୍ଦର ତାଙ୍କ ମା ମାନଙ୍କର ବୋଲନ୍ ଦେବା। ହରି ବୋଲ। ଆଉ ଥରେ। ହରି ବୋଲ। ଶୁନବୁ ବେଲେ ହଏ ଗୋ ରସିଆ ନାଁଟା ମୋର। କହିଦେମି, କହିଦେମି ଗୋ ମାମୁ ଗାଁଟା ମୋର। ଶୁନବୁ ବେଲେ ହଏ ଗୋ ମାମୁ ନାଁଟା ମୋର। କହିଦେମି, କହିଦେମି ଗୋ ମାମୁ ନାଁଟା ମୋର। 16 ଯାଇ କରି ଗୋ ମତେ ହେଲା ଫୁଲ ଫୁଟିଛେ ଗୋ ମାମୁ, ନାଇଁ ନ ଭମର। ଶୁନବୁ ବେଲେ ହଏ ଗୋ ମାମୁ ନାଁଟା ମୋର। କହିଦେମି, କହିଦେମି ଗୋ ଧନ ଗାଁଟା ମୋର। ଶୁନବୁ ବେଲେ ହଏ ଗୋ ରସିଆ ନାଁଟା ମୋର। କହିଦେମି, କହିଦେମି ଗୋ ମାମୁ ଗାଁଟା ମୋର। ଏ ମା, ପରଭୂତି ଖାଇ। ମୁଇଁ। ଏ ହେ, ପଇସା ଠୁଲେଇ। ଆରେ। ଫସ୍କ ଫୁଲେଇ। ଦେ ଛାଡ଼ି ଦେ। ଚାହାନି କସୁ କେତେ? ହେବା ନେ। ଇନର କଥା ସେରେ କୁହାସୁ ଦୁଟି ବୁଢ଼ୀ ଗୋ। ଅଛି। ଲାଜ ନାଇଁ ଲାଗେ ତୋତେ? ଛି ରେ, ଇତି କାଁ ଲାଜ ଅଛେ ଗୋ? ଏ ରେ! ବରପାଲି ଡୁଙ୍ଗୁରିପାଲି ଲଉମୁଡ଼ା ପାସା ଖନ୍ଦା। ସତେ। ତୋର କଥା ମୁଇଁ ଜାନଲେ ଦୁତି କରସୁ ଯେନ୍ ଧନ୍ଦା। କାଁ ହେଲା ଯେ ତୁଇ ଜାନଲେ କାଁ ସୋର ପାଇଲେ କାଁ ହେବୁ ଯେ? କିଛି ନାଇଁ। କମାନି ଟିକେ ଲାଜ ଅଛେ। ଓହୋ, ମାଷ୍ଟର ଘରକେ ଅପେକ୍ଷା କରିଛୁ ତ? ଟୁପଲି ଉପରେ ଚାଲିଆ ବେଫାଲ ନାଲି କେ ଢେକି ମୁଡ଼ାର ଭାଲନି ଗୋ। ହେନ୍ତା କେଁ? ଇତନା, ଇତନା, କିତନା କରେ ଆର୍ ଜମ୍ ମାରମି ଯମୁନା କଲେ ବଏ। ଆହା! ମା ତାରିଣୀ ମହିଳା ଦଣ୍ଡ। ରୁଗୁଡ଼ି ଖାଲା ଘର। ସତେ କେଁ? ରହ। ଏ ଛାଡ଼ି ଦେ। ଗାଡ଼ି ଡ୍ରାଇଭର ସୁଦର୍ଶନ ବାବୁ ଜୁତି ବୁଢ଼ୀ ଗୋ। କିଏ ଗୋ? ପଞ୍ଚା ବାବୁ ମ୍ୟାନେଜର। ଆରେ ସତ ବୋଲ। କିଏ ରେ, କିଏ ଖାଏସି ପାନ ବାହାର? ହଁ। କିଏ ଖାଉଛେ ପାନ? ଏ ଛାଡ଼ି ଦେ। ସେମେଲ ବୁଲିଆ, କାନୁ ଢୁଲିଆ, ଜୁତି ବୁଢ଼ୀ ଗୋ। ତୁଇ ଟିକେ ମତେ ଜାନ। ତୁମେ ସେ ଢେକି ମୁଡ଼ାର ମାଲ କେନି ବୋଲତ? ହଁ, ହଁ, ତୁମେ, ତୁମେ, ହଁ। ହଁ। ମତେ ନାଇଁ କୁହ। ତୁମେ କେ ଗୋ, ତୁମେ କେ ଗୋ ବୋଲ? ହେନ୍ତା ବି ଅଛେ ବୋ। ଗାଛୁଆ ତ ମଲମଲେଇ ଯାଉଛେ ତାର ମନେ। ମଲମଲାବାନି, ଛାଡ଼ି ଦେ। ହେ ଢେକି ମୁଡ଼ା ଘର, ଜିଲ୍ଲା ବରଗଡ଼, ରେଣୁ ବୋଲି ନାଁଟା ମୋର, ମାମୁଁ ଗୋ, ରେଣୁ ବୋଲି ନାଁଟା ମୋର। ଜିଲ୍ଲା ବରଗଡ଼, ଢେକି ମୁଡ଼ା ଘର, ରେଣୁ ବୋଲି ନାଁଟା ମୋର, ପିଲା ଗୋ, ରେଣୁ ବୋଲି ନାଁଟା ମୋର। ନେବ ବୋଇଲେ ଗୋ ମାମୁଁ ମୋବାଇଲ ନମ୍ବର। ମାମୁଁ। ୱା, ୱା। ମୋର୍ ନମ୍ବର ଦରକାର କେ ତତେ ଇନ? ହଏ। ସତେ ବୋଇଲ। ହଁ, କେତେବେଳେ ତ ହେଲାନି ହେଲା। ହଁ, ତୋର ଗାଲ ସବୁ ତ ତୁଇ ଉସ୍ତାନ। ହଁ, ହଁ। ଆରେ ନେବୁ ବୋଇଲେ ଗୋ ମାମୁଁ ମୋବାଇଲ ନମ୍ବର। ନେବୁ ବୋଇଲେ ଗୋ ଧନ ମୋବାଇଲ ନମ୍ବର। ବୋଇଲେ ହଏ ଗୋ ରସିଆ ନାଁଟା ମୋର। ନେବୁ ବୋଇଲେ ହଏ ଗୋ ମାମୁଁ ଗାଁଟା ମୋର। କହିଦେମି, କହିଦେମି ଗୋ ଧନ ନାଁଟା ମୋର। ନେବୁ ବୋଇଲେ ହଏ ଗୋ ଧନ ଗାଁଟା ମୋର। 14 ଟିକରା 15 ଖାଲ। ଚାଲ ବୁଲି ଯିମା ରୁଗୁଡ଼ି ଖାଲ। ଚାଲୁ ଥା। ଚିନକି ଚିହ୍ନା ଚିହ୍ନା। ମୁଲକି ହସି 15 ଅନା ଦୁତି ବୁଢ଼ୀ ଗୋ। ତୋର ଚେହେରା 16 ଅନା। ତୁଇ ଆଗଡ଼ା ଦେଖବୁ ଯେନ୍ତାର, ପଛଡ଼ା ଦେଖବୁ ହେନ୍ତା, ଦିନ ବେଲା ଦେଖବୁ ସଜନୀ କେ ହେନ୍ତା, ସକାଲେ ଦେଖବୁ ହେନ୍ତା। ହେନ୍ତା କାଏ? ଖାଲି ମେକଅପ୍ ମାଖିଛନ୍ ଯେ ହେନ୍ତା ବୋଲିଛୁ। ସବୁଆଡୁ ହେନ୍ତା। କିଏ କହିଦେବା କେରେ ଢେକି ମୁଡ଼ାନ ଦିହେ କୁଟା ଅଛେ ବୋଲି, ଗାଁ ଥି ଜୀବନ ଦେଇଦେମି। ସତେ କାଏ? ଏଇଠି ବାବୁ ଯା ରେ। ହଁ, ହଁ। ବେଲବୁନି ବେହେରା ମାଲେ। ଏ ଛାଡ଼ି ଦେ। ତୋର ଛୁଆ କାନ୍ଦୁଛେ ପଡ଼କି ଡାଲେ। କରୁ ତ। ଏ ଗାଁ ନା ପଡ଼କି ଡାଲ। ହଁ। ଜୁମରା ଲାଗଲା ଘରକେ ଚାଲ। ଚାଲୁ ବସ୍। ଏ ରେ, ଯାଇ ନା ବୁଢ଼ୀ ତିଲି। ହଁ। ଜୁମରା ଲାଗଲା ଦେଉଲି। ସତା ଗୋ। ଏ ରେ, ଯାଇ ନା ପଦମପୁର ଯାହାକେ ଦେଖିଲେ ଚୁରାକୁ। ସତା ଗୋ। ଏ ରେ, ଛି ରେ, ତାର ମନେ ମନେ, ତାର ମନେ ମନେ ଗାଡ଼ୁଆ। କାଁ ବୋଲବା ଇହାଦେ? କାଣା? ବଡ଼ଖାଟା। ଏ ବଡ଼ଖାଟା କାଣା ବୋଲବା? ହଁ, ହଁ। ଗାଡ଼ୁଆ ସାମନେ ମାନେ ବି କଥା କହୁଛେ। ଆରେ ଗାଧି କିନା ଖଗଲା ପିନ୍, ଖଗଲା ପିନ୍, ଖଗଲା ପିନ୍, ଆରେ ଚପ୍ କ ଚପ୍, ଚପ୍ କ ଚପ୍, ଚପ୍ କ ଚପ୍ ବୋଲବା। ଓ, ଆଗଲିଟା ସାରେ ଘିନି ଦେଇଥିବ। ହଁ। ହଁ, ତମର ନାଁ ହେଲେ ଥିବା ଗୋ। ହେନ୍ତା କେ? ତମର ସିନା ତୋର ବା ଘିନି ଦେଇଛନ୍ ବୋଲେ। ହଏ, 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 ସତ୍ କଥା। କହି ଦେଖୁ ତ। ଏ ରେ! ତୋର ପରେ ନାଁ ଅଛେ ରେ ଗାଡ଼ୁଆ ମକ୍ସିରର ଭଞ୍ଜା ବୋଲି। କାଁ ହେଲା, ନାଇଁ ହେଲା? ବିଲକୁଲ ନାଇଁ। ଥିବେ ବି ନାଇଁ। ସୋର କି ସୁତନିଆ ତେଲ ବୁନି ଗଲେ ଭୂତନି। ଆଗୋ, ଆଗୋ, ଆଗୋ। ପହେଲା ବିଲକୁଲ ଯେନ୍ତା କଲେ ଟିକେ ଇଆଡ଼େ ସିଆଡ଼େ ହେବାରେ ମା। ହଏ, ହଏ। ଇହାଦେ ହେଲେ ହେଲା ବୋଲବୁ। ହଁ। ନାଇଁ ହେଲେ ନାଇଁ ହେଲା। ଯଦି କହେଲା କି ମାମୁଁ। ହଁ। ତୋର ଲାଗି ସବୁଦିନ ମୁଇଁ ହଲିଆ ରହେମି। ହେନ୍ତା କେଁ? ଆର୍ ଯଦି ନି କହେଲା ବୋଲେ ସବୁଦିନ ଲାଗି ମୋର୍ ଶାଢ଼ୀ କାଟିବ। ହଏ ଗୋ, ନାଇଁ ହେଇକିରି ତ ହେତ୍କି। ଆରେ। ହେଲେ କେନ୍ତା ହେବୁ? ଏ ବୋଲେ ଏନ୍ତାରେ ପେନ୍ ପେଲେ କେନ୍ତା ବୋ? ହଁ, ହଁ। କହିଛନ୍ ନି ମାଉସୀ ମାନେ? ହଏ, ହଏ। ଟିକେ ଦେଇ ଦଉ ନାଇଁ କେଁ? ସତ୍ କଥା, ଖାଲି ପଇସା। ଏ ମୋରେ ଘରେ ଗାଲି ଦେଉଛନ୍ ସତେ ଧୁରକୁଟା। କିଏ ରେ? ଆମର ବୁଢ଼ା ଟିକେ ହିସଲିଆଟା। ହଁ, ହଁ, ହଁ। ସତେ। ସବୁଦିନ ହିସଲିଆ ହେଲେ ଚଲବୁ? ସେମାନେ କେଁ? ଏ ମତେ ଘରେ ଗାଲି ଦେଉଛନ୍ ସତେ ଧୁରକୁଟା। ମୋର୍ ମା ଗାଲି ଦେଉଛେ ମତେ କୁରକୁଟା। ମୋର୍ ଶାଶ୍ ଗାଲି ଦେଉଛେ ମତେ ଧୁରକୁଟା। ଆ ତମର କଥା ପାଖେ, ଇ ବୁଢ଼ାର କଥା ପାଖେ, ତମର କଥା ପାଖେ, ଇ ପିଲାର କଥା ପାଖେ। ସବୁ ରସିଆ କେଁ ବୋଲୁଛନ୍ ଜାନଛୁ? କାଁ ବୋଇଲେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ମତେ ଘରେ ଗାଲି ଦେଉଛନ୍ ସତେ ଦୁରକୁଟା, ମୋର୍ ଶାଶ୍ ଗାଲି ଦେଉଛେ ମତେ କୁରକୁଟା, ଏ ମା ଗାଲି ଦେଉଛନ୍ ମତେ ଦୁରକୁଟା, ଏ ଶାଶ୍ ଗାଲି ଦେଉଛନ୍ ମତେ ଦୁରକୁଟା। ଆ ତମର କଥା ପାଖେ, ଇ ପିଲାର କଥା ପାଖେ, ତୁମର କଥା ପାଖେ, ଇ ପିଲାର କଥା ପାଖେ। ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ସଜନୀ ଗୋ, ସମିଆ ଟିକେ ଦେବ କେଁ ଆମକେ? ମୋର୍ ଚ୍ୟାନେଲ୍ ବାଲେ ତ ଇଆଡ଼େ ରହିଗଲେ। ହଏ, ହଏ। ମତେ ହେଥିର୍ ଲାଗି ଟିକେ ମନ୍ ଠୁକ୍ ଠୁକ୍ କରୁଛେ। ହେନ୍ତା କାଁ? ଏ ଆଗର କଥା କେ ତୁ କର, ମାମୁଁ ଗୋ ମୋର। ତୁମେ ହେଲ ଗୋ ମୋର୍ ନିଜର ରସିଆ ଗୋ ମୋର। ଆଗର କଥା କେ ତୁ କର, ମାମୁଁ ଗୋ ମୋର। ତୁମେ ହେଲ ଗୋ ମୋର୍ ନିଜର ଧନ ରେ ମୋର। ହାୟ ରେ ମୋର୍ ବାରିଆର ଫୁଲଗୁବା, ଆର୍ ତତେ ଝୁରି ଝୁରି ସତେ ଦିନ ଗଲା। ହାୟ ରେ ମୋର୍ ବାରିଆର ଫୁଲଗୁବା, ଆର୍ ତତେ ଝୁରି ଝୁରି ମାମୁଁ ଦିନ ଗଲା। ଆର୍ କେ ଅଛେ ମୋର୍ କହେମି କାହାକେ, ତୋର୍ ବିନେ ଆର୍ କେ ଅଛେ ମୋର୍ କହେମି କାହାକେ। ସମିଆ ତ ଦେବାକେ ପଡ଼ବା ବୋ। ହଏ, ହଏ। ସଜନୀ ଗୋ, ତମର ଲାଗି ମନ ମୋର ଠୁକ୍ ଠୁକେ। ରସିଆ ଗୋ, ତମର ଲାଗି ମନ ମୋର ଠୁକ୍ ଠୁକେ। ତେତେଲ ଘାଟର ମଲକି ଡଙ୍ଗା, ତେଲ ଟାକି ନା ଝିକି। ହଁ। ତେତେଲ ଘାଟର ମଲକି ଡଙ୍ଗା, ତେଲ ଟାକି ନା ଝିକି। ସତେ ଗୋ। ମୋର୍ ଠାନେ ଘା ପଡଲେ ଦୁତି ଭାଙ୍ଗିଯିବା ତୋର୍ ଚାଖି। ସତେ ବୋଇଲା? ହଁ। ମୁଇଁ ଡରସି ମା। ଏ ମା! ଏ ମାଲା! ମାର୍ଶାଲିକେ, ଗଡ଼ଗଡ଼ି ଯଉ ଧାନ ଖଲାକେ। ସତେ ମାମୁଁ। ଯାଇ ଯାଉ ତାର ବରସଲାକେ। ଦେ ଛାଡ଼ି ଦେ। ଏ ମାଲା! କଲା କଲା କରି ଖୁଲବ ତାଲା। ଖୁଲୁଛେ। ଏ ଦୁଃଖ। ହାୟ ରେ ଦୁଃଖ। କାଁ ହେଲା? ଛାଡ଼ି ଛାଡ଼ି ଗଲା ଚାମଡ଼ି ଦେଖ। ମତେ ଦେଖୁଛେ। ମୁଇଁ ନା ତୋର ବାହିଟି ଆକ୍ସିଡେଣ୍ଟ ହେଇଗଲେ କେନେ ବୋଲୁଥିଲି। ଜାଗା ନି ପାଇଲୁ ଯେ ମାଷ୍ଟର ଘରକେ ଯାଇକିରି କରୁଥିଲୁ। କେନ୍ତା ନି ବୋଲତ? ହଁ।